ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍ ຂໍດັງເສງໃນຄະເນາະ. ມື້ນີ້ກໍແມ່ນຍາມໃນວັນທີ 27 ເດືອນ 9 2025 ໃນຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວດັງຂ່າວງາວກ່ຽວກັບເລື່ອງ ເງົາລາຍປາງຕຶກໃນແກ່ຂອງສີຊຶກມານໃນຕັ້ງຊຶກປະຫຼອງ TNLA ທີ່ຈີ່ວຽງຈອກແມ ເປັນປາງຕຶກກັນຮ້າວແຮງ ພາຍຫຼັງຂອງສີຊຶກມານຊິມໄລ່ທີ່ສະຂານຕາເຍົາໃນຄະ. ດຽວດັງຂ່າວງາວໃນເສວກໍມາຝາກຕອນບັນພີ່ນ້ອງເຂົາກວ່າໃນຄະ. ກ່ຽວເລື່ອງປາງຕຶກໃນມື້ໃນວັນທີ 26 ເດືອນ 9 2025 ມື້ວານໃນ ແຕ່ເຂົ້າຍາມກາງນານນັ້ນມາຕໍ່ເຖິງຍາມກາງຄ່ຳ ຊຶກມານໃຊ້ຕື້ໂດຣນ ແລະ ທັງເຮືອບິນປ່ອຍໝາກໃສ່ຊຶກປະຫຼອງ TNLA ເຊິ່ງຕົງໜຶ່ງປັກເສົາໄວ້ທີ່ປາງຕີ ເອິງເມືອງຕາງ ທັງຊາຍ ນ້ຳເຈາະ ຫຼົງເຫວີຍ ສະຂານຕາ ປິ່ນແນກຸງ ປອກອ່າງ ເຊິ່ງໃນຮ້າວແຮງ ສຽງໝາກແຕກ ມັນບໍ່ປັນກວ່າສຽງ. ປາງຕຶກກໍຕຶກສືບປ່ຽນໄວ້ຢູ່ເຈີຫິມສະຂານຕາ ອັນຢານກັນຕັ້ງວຽງຈອກແມ ໝອກ 6-7 ຫຼັກນັ້ນໃນຄະ. ສະຂານຕາໃນໄດ້ມີຜາຍຈານວຽງໄວ້ຢູ່ໃນແລະ ແທ່ງຫຼາຍໆອ່ອງຕິ ແລະ ຮູ້ຈອມໜັງໃນໃນຄະ. ພາຍຫຼັງຊຶກມານເຂົາໄດ້ກໍລົງແຄບຫາງວ່າ ຊິມໄລ່ສະຂານຕາເຍົາໃນຄະ. ເລີຍສະນັ້ນ ຜູ້ເອົາຂ່າວຕັບຊຶກມານອັນຊື່ຮ້ອງວ່າ ໂກຈໍນັ້ນ ແຕ້ມຕ່າງປືນເພໃນເຟສບຸກ ມື້ໃນວັນທີ 26 ເດືອນ 9 2025 ເຂົ້າຍາມກາງຄ່ຳ 7 ໂມງປາຍມື້ວານນີ້ ມັນຈະລາຍງານວ່າ ຝ່າຍຕັບຊຶກມານຊິມໄລ່ຕັບຂາມຕຶກຊຶກລອຍ TNLA ອັນເຮັດໄວ້ເຄິ່ງຄ່ຳແໜ້ນໜາທີ່ສະຂານຕານັ້ນເຍົາເສ ກວາດລ້າງໜ້າດິນ ແລະ ທົບຫັນໂຕຕາຍຊຶກລອຍ TNLA ສີ່ເກາະ ແລະ ດັ່ງກອງກາງກຳພອງໃນຫັ້ນເນາະ. ເລີຍສະນັ້ນ ຕ່າງໃນບ້ານແຄບຫາງອັນເຂົາ ປ້ອໄຖໄວ້ທີ່ແກ້ວໝູນເຈົ້າສະຂານຕາ ແລະ ຈອມໂຮງຮຽນເຈີໃນ ແລະ ທີ່ຕັ້ງເຂົ້າວານປອງຄຽງ ຫ້ອງວານໂຫໂວລຳເຈີໃນໃນຄະ. ເຍົາກໍໜັງຫືຊຶກມານເຂົາເຕມີແຮງໃຈນັ້ນ ພາຍມື້ເຂົ້າຮຸງພັກເຂົາກໍເຮັດເຂົ້າຫຼີຜັກຫວານເສ ສົ່ງປັນກົ້ນຊຶກເຂົາອັນຂຶ້ນໜ້າຊຶກໄວ້ຢູ່ໃນຄະ. ວານນາຍຄ້ານ ແລະ ດັ່ງວານສະຂານສາ ທີ່ອັນງາຊຶກມານໃນດັ່ງຊຶກປະຫຼອງເຂົາຕຶກເປັນປາງຕຶກກັນຢູ່ຍາມດຽວໃນ ທີ່ຢານໄກກັນດັ່ງວຽງຈອກແມ ອັນຕັບຊຶກປະຫຼອງກຸມກຳໄວ້ນັ້ນ ໝອກ 6-7 ຫຼັກໃນກ້ວຍໃນຄະ. ຜູ້ຂານປາກຕັບຊຶກລອຍ TNLA ລຸຍເຢອູ ກໍລາດວ່າ ຊຶກມານອັນທົ່ວຊຶກຫຼໍ່ຕຶກ TNLA ຢູ່ທີ່ຈີ່ວຽງຈອກແມມື້ດຽວໃນ ເຂົາໄດ້ໃຊ້ຕັບປາຍລິນ ຕັບກາງຮາວ ປ່ອຍໝາກຈ່ອຍໃນຄະ. ຕັບຕວນເຈີໃນຫຼໍ່ຕຶກຮ້າວແຮງໃນຄະ. ແຮງຊຶກມານເຂົາໃນປ້ອໂຮມກັນທັງໝົດເຕມີຢູ່ໝອກ 500 ເກາະເຈີໃນວ່າໃນຄະ. ສືບລາດບັດແຮງວ່າ ເຂົາຕຶກຊວນເຖິງກວນເຈີນກຶດໄວ້ໃນຈີ່ວຽງຈອກແມ ໂຈປາງຕຶກໄປຮຽນໃນ ເຂົາຫາເງືອງປາຍອອກໄວ້ປັນຕັ້ງເສັງເສກຳ. ພອງລູກຕີວານເງືອງອອກນັ້ນ ຢ່າອອກຄາວຕາງກວ່າຮັງໃຜຮັງມັນ ໃຫ້ໂຮມກັນເສແລອອກວານກວ່າຊ້ອມກັນ ກວ່າຊ່ອນຢູ່ທີ່ອ່ອງຕຽນກົ້ນນຳ ອ່ອງຕຽນມີກົ້ນຮັບຈ່ອຍກົ້ນປາຍເພ ອຳເຂົາກວ່າຢູ່ຊ້ອມເຖື່ອນຊ້ອມເຄື ກໍວ່າເຮົາອຳດຳໄດ້ໃສ່ຊຶກມານ. ມື້ດຽວໃນແລ້ວພົ້ນກໍມີຕາກັບສືບຫາກັນໃນກໍຫຍາບແຫ້ງໜາ. ໃນພື້ນທີ່ເປັນປາງຕຶກມີຊຶກກຳນຳໃນ ເພາະວ່າເປັນມາອຳຈາງຊ່ອຍກັນ ໄລ່ຄຶດໆຕັນໆໃນຄະ. ໃນຄາວຕັ້ງຊຶກມານຕັ້ງຊຶກຕາງເປັນປາງຕຶກກັນຮ້າວແຮງໃນຈີ່ວຽງຈອກແມໃນ ຄົນເມືອງນັບຫົວແສນເກາະ ໄລ່ຄ້າຍອອກວານເງືອງແວ່ປາງຕຶກກວ່າຢູ່ໄວ້ຕ່າງວານຕ່າງວຽງຊົ່ວຄາວ. ຄົນເມືອງໃນພື້ນທີ່ປາງຕຶກກໍອຳຕັນອອກປົ້ນວານເສແລ ຍາດຈຸ້ມຊຶກທັງສອງຝ່າຍເຮຫາມອຳປັນອອກວານກໍຍັງຕຶກກຶດຢູ່ໝອກສອມປຸ້ນໃນຕາໜຶ່ງປຸ້ນນະເນາະ. ໂດຍເຊັ່ນໃນກ້ວຍກາຍັງມີຂ່າວປ້າວ່າ ຊຶກມານກັ້ນຈັນດູຫຼາຍລູກອ່ອນເຮົາກໍຢື້ຕາຍແມ່ມັນ ອັດຕາສາມເກາະນະຄະ. ໃນກໍເຮົາກໍລາຍງານກວ່າເຍົານະຄະ ຢື້ຕາຍແມ່ມັນໜຶ່ງເກາະນະຄະເນາະ ລູກອ່ອນສອງເກາະນະຄະ ອັນເປັນຜູ້ຍິງອາຊາກ 16 ຂວບນັ້ນໄດ້ກໍຍາກັ້ນຈັນດູຫຼາຍເສແລ ເອົາກອງຈຳໜ້າຜາກມັນເສແລ ຢື້ຕາຍກວ່ານະຄະ. ເລີຍເສປາງຕຶກຮ້າວແຮງເຍົານະຄະ ພາຍຫຼັງຊຶກມານໃນກໍຍັງຕຶກແຖມແຮງຊຶກເຂົ້າຈຳວຽງຈອກແມ ຢື້ໝາກລົງໝາກຕົ້ນອຳທັດນະຄະ. ຊຶກມານໃນຕາເດກຸມກຳໄລຄືນວຽງຈອກແມສີ່ເປາະນະຄະ ອັນຊຶກຕາງກຸມກຳໄລໄວ້ພ້ອມແຜນການຢັນຊຶກ 1027 ປອກກຳ 2 ນັ້ນ ຊຶກມານແຖມແຮງຊຶກຕັ້ງລິນ ແລະ ຕັ້ງກາງຮາວ ໃຊ້ເຄື່ອງກອງລົງ ເຄື່ອງໂດຣນ ກູແຊນແຊນ ປ່ອຍໝາກຢື້ໃສ່ຈຸ້ມຊຶກຕາງ ເຈີນຕົງໜຶ່ງຢູ່ໄວ້ໃນຈີ່ວຽງຈອກແມ ຈຶ່ງໄດ້ປະທ້ອງ ຮ້າວໆແຮງໆ ກູມື້ກູວັນນະຄະ. ໃນວັນທີ 25 ເດືອນເຊັບເທັມເບີ ເຂົ້າຍາມກາງຄ່ຳ 7 ໂມງເຄິ່ງນະຄະເນາະ ຊຶກມານໃຊ້ເຮືອບິນຕຶກ ປ່ອຍໝາກໃສ່ໃນເອິງສະຂານຕາແທງໝອກ 30 ລູກປາຍ ແລະ ເຮັດໃຫ້ເຕີຍາເຮືອນເຢຄົນເມືອງລູກກ່ອຍກວ່າຮ້າວແຮງ ຄົນເມືອງໃນພື້ນທີ່ໃນຈີ່ວຽງຈອກແມເກາະໜຶ່ງລັດນີ້ໜັງໃນ. ໃນວັນທີ 25 ເດືອນ 9 2025 ເຂົ້າຍາມກາງໃນໝອກ 8 ໂມງນັ້ນກໍຊຶກມານມາປ່ອຍໝາກໃສ່ຜາຍຊານວຽງຈອກແມ ຕັ້ງວານຫຼົງຫວາຍນັ້ນ ແຫຼວແຫ້ງໜາເຍົາຄະ. ກາງຄ່ຳໃນກໍມາປ່ອຍໝາກໃສ່ຕັ້ງສະຂານຕາໃນແທ່ງ ມີໝອກ 30 ລູກປາຍນະຄະ. ໄວ້ຫຼັງເຮືອບິນຕຶກເມືອກວ່າເຍົາ ສຽງກອງສຽງໝາກປັນຂຶ້ນມາແຮງ ຕັ້ງແຕ່ກາງໃນຕໍ່ເຖິງກາງຄ່ຳນະຄະ. ແລະ ຮູ້ວ່າສາຍງານຊຶກເຈື່ອນລຸກຕາງວຽງໜອງຂຽວຂຶ້ນມາທາງທຸ່ງໜອງປິງນະຄະເນາະ ອັນຖືກຊຶກເຂົ້າກວາດໃນວຽງຈອກແມນັ້ນ ຍາມດຽວນີ້ຮອດພຽວໄວ້ຕາງບ້ານປອງຄຽງນະຄະ ອັນຢັນໃກ້ກັນຕາງວຽງຈອກແມໝອກ 10 ຫຼັກປາຍນັ້ນເສຍແລະ ປ່ຽນປາງຕຶກກັນຕາງຊຶກຕະອາງໄວ້ຮາວແຮງຢູ່ໃນ ຄົນເມືອງເຈື່ອນມີຢູ່ໄວ້ໃນພື້ນທີ່ລາດໃນໜັງໃນ. ຄົນເມືອງເຈື່ອນຢູ່ຈອມບ້ານປາງຕີ ນາຍຄ້ານ ຄາຍຕົນຮຸງ ແລະ ປຽງຄຽງນະຄະເນາະ ຈອມຕົງຕາງສະຄານຕາຊຶກນັ້ນ ເງື້ອງໄປອອກໄວ້ນຳຍາວໜັງເກົ່າຄະ. ກ້ວຍກາກຳພອງອຳປາຍເຫແລກຶດຢູ່ປາເຮືອນໄວ້ ເມື່ອຫຼຽວໃນໄລ່ໝາຍໃຈຕາຄົນເຈື່ອນກຶດໄວ້ເຊິ່ງນັ້ນນະຄະ. ໃນຄາວທາງຊຶກມານຕາງຊຶກຕາງປ່ຽນປາງຕຶກກັນຮາວແຮງ ໃນຈີວຽງຈອກແມໃນຄົນເມືອງນັບໂຫແສນເກາະ ໄລ່ຄ້າຍອອກບ້ານເງື້ອງແວະປາງຕຶກກໍຢູ່ໄວ້ຕາງບ້ານຕາງວຽງໂຈຄາວ. ຄົນເມືອງໃນພື້ນທີ່ບາງເທື່ອກໍອຳຕັນອອກປົ້ນແນ່ເນາະ. ຍາຈຸມຊຶກທັງສອງຝ່າຍແຮ່ຫ້າມອຳປັນອອກບ້ານກໍຍັງຕຶກກຶດຢູ່ໝອກສາມປຸ້ນໃນຕາໜຶ່ງປຸ້ນນະຄະ. ຄົນໜຸ່ມກໍອັນຊ່ອຍແຖມຄົນປາຍເພດຊຶກໃນຈີວຽງຈອກແມລາດໃນໜັງໃນ. ແລະ ຮູ້ວ່າໃນວັນທີ 24 ເດືອນເຊັບເທັມເບີ ຍາມຕາມຄ່ຳນັ້ນກໍສັງຄາເຈົ້າບ້ານໜຶ່ງນະຄະເນາະ ຍາຈຸມຊຶກມານຢື້ຕາຍລຸຫຼອນເຖິງຕີໄວ້ໃນປ່າເຂົາເຂນັ້ນນະຄະ. ເຫຼືອເສຍນັ້ນນາງຍິງອາຍຸ 48 ປີ ທັງຍິງສາວອ່ອນອາຍຸ 16 ປີ ແລະ ຊາຍອ່ອນອາຍຸ 12 ຂວບນະຄະເນາະ ທັງສາມກໍແມ່ລູກ ຍາຈຸມຊຶກມານເມິກເມົາຢື້ຕາຍເຖິງຕີໃນບ້ານນາຍຄ້ານ ຈີວຽງຈອກແມ ຈຶ່ງໄດ້ປະທ້ອງ ເປັນຊຶກຈຸມໃດຢື້ແທ້ກໍໄປຮູ້ນະຄະ. ກ້ວຍກາອັນຖອດເສື້ອໂຄໄວ້ຕີນັ້ນແທ້ກໍເປັນເສື້ອໂຄຊຶກມານນະຄະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວແຫ່ງການຢ້ານເມືອງນະຄະ. ຄົນເມືອງໂຮມຕຸມເກີດລຸກເນີລົດແທັກຊີທີ່ວຽງຫຼວງກຸງເທບນະຄະ. ໃນວັນທີ 25 ເດືອນ 9 2025 ນະຄະ ແຫ່ງການຢ້ານເມືອງ ຄົນເມືອງມານນະເນາະ ແມ່ມານຕ້ອງແກ່ກ້ອນໜຶ່ງ ຕ້ອງເຈັບເຕະເກີດລຸກ ແລະ ຈ້າງລົດຮັບຈ້າງແທັກຊີ ກວ່າສົ່ງທີ່ໂຮງຢາວາຄີລະພະຍາບານ ທີ່ອັນມີໃນເສັ້ນທາງ ທີ່ອັນມີໃນເສັ້ນທາງຫຼົມລົງເປັນຫຼຸມເລິກໝອກ 50 ມີຕານັ້ນນະຄະ. ພ້ອມເຖິງກາງທາງນັ້ນນະຄະເນາະ ກ່ອນເປັນແມ່ມານຕ້ອງເຈັບໜາເຢັນອຳໄດ້ ແລະ ເຈົ້າລົດສັ່ງຕິດຕໍ່ປາລິກສາມແສນ ໂຄງການຊ່ອຍເກີດລູກ ໂຄງການເຈົ້າໝຸນໃຫຍ່ຂຸນຫໍຄຳໄທ ຄ້ຳຊ່ອຍໄວ້ນັ້ນ ມາຊ່ອຍເກີດລ້ຽງລູກປັນທີ່ຮິມແຍກການເຮືອນ ວຽງຫຼວງກຸງເທບ ເປັນລູກຍິງຢູ່ລີລອດເພທັງແມ່ທັງລູກວ່າໃນຄະ. ວາຍຫຼັງເກີດລ້ຽງລູກໃນລົດແທັກຊີນັ້ນແລ້ວນະຄະເນາະ ລົດໂຮງຢາກໍມາຮັບເອົາແມ່ລູກອ່ອນແລງນັ້ນກວ່າໂຮງຢາຫຼົງຕາຢົດຢາໂຕໃນ ຕາມສື່ຂ່າວໄທ ໄທລັດປືນເຜົາລາຍງານໄວ້ດັ່ງໃນນະຄະ. ໂອຄະ ນີ້ກໍເປັນຂ່າວງາວແຫ່ງການຢ້ານເມືອງນະຄະເນາະ ເກີດລູກເນີກາແທັກຊີນະຄະ. ໂອຄະ ກຳເດີນສຸດໃນກໍຍິນຊົມນັບຢອມກົງໝູນເຖິງພີ່ນ້ອງຜູ້ກຳແຖມປັນແຮວເຂົ້າທາງເສັງຢູ່ຄະ. ຍິນຊົມນັບຢອມຍິນນຳເສຂ່າວສາຍກໍລະຍະມາສົ່ງຄະ.